ክርስቶስ እሙታን። ክርስቶስ እሙታን። ይስማዕ ኣሎ ዶ ህዝበ ክርስቲያን? ምልክት እስከ ግበሩ። ይስማዕ ኣሎ ዶ? ኩልኻትኩም ሸር ግበርዎ። ኩልኻትኩም ሸር ግበርዎ። ይስማዕ ኣሎ ዶ? ምልክት ግበሩ ህዝበ ክርስቲያን፣ ምልክት ግበሩ። ይስማዕ ኣሎ ዶ? ኩልኹም ሸር ግበሩ እስከ። ይስማዕ ኣሎ ዶ? ህዝበ ክርስቲያን፣ ኩልኻትኩም ሸር ግበርዎ። ኩልኻትኩም ህዝቢ ክረኽቦ መታን መስቀል ክንሳለም መሰቦታትና፣ መሰቦታትና መስቀል ክንሳለም ኩልኻትኩም ሸር ግበርዎ። ይስማዕ ኣሎ ድዩ? ኩልኹም ምልክት ግበሩ። ርሑስ ኣውደ ዓመት። ሙታን። አማን አማን ተንሥአ አማን አማን አማን። ኩልኻትኩም ዘርግሕዎ፣ ኩልኹም ሸር ግበርዎ፣ ህዝበ ክርስቲያን። ኩልኻትኩም ሸር ግበርዎ። መሰቦታትና መስቀል ክንሳለም ኢና፣ መሰቦታትና መስቀል ክንሳለም ኢና። ኩልኻትኩም ዘርግሕዎ፣ ሸር ግበርዎ። ኩልኹም፣ ኩሉ ህዝቢ ይርከቦ፣ ኩሉ ህዝቢ ይርኣዮ፣ ይርከቦ ህዝቢ። አማን ዘአማን። ተንሥአ። ኩላትና ሸር ንግበሮ፣ ኩላትና ሸር ንግበሮ፣ ኩላትና ሸር ንግበሮ። ብሓደ ክንሳለም መስቀል፣ ብሓደ ክንሳለም መስቀል፣ ኩላትና ሸር ንግበሮ። ሸር እባ ግበርዎ፣ እንታይ ደኣ ደንጒኹም? ሸር እባ ግበርዎ፣ እንታይ ደኣ ደንጒኹም? ብጣዕሚ ደንጒኹም። ብጣዕሚ ደንጒኹም፣ ደንጒኹም ሸር ምግባር። ህዝብና ብሓደ ክሳለም። ብቐጥታ እኮ እዩ። ብቐጥታ እኮ እዩ ዘሎ። ብሓደ ክንሳለም ሸር ግበሩ ኩልኻትኩም። እንታይ ደኣ ደንጒኹም? ብጣዕሚ ደንጒኹም። ኩላትና ሸር ንግበሮ። ኩልኹም ሸር ግበሩ ኩላትኩም። መስቀል ክንሳለም፣ ኩላትና ሸር ንግበሮ። መስቀል ክንሳለም። መስቀል ብጣዕሚ ምእታው ደንጒኹም። ምእታው ደንጒኹም ኣለኹም። ደንጒኹም ምእታው ደንጒኹም። ኩላትና ሸር ንግበሮ፣ ኩላትና፣ ኩላትና። ህዝቢ ክሳለም ብሓንሳብ፣ ህዝቢ ክሳለም ብሓንሳብ፣ ኩላትና ሸር ንግበሮ። ቀልጥፉ ሸር ግበሩ፣ ህዝቢ ብሓንሳብ ክሳለም ኩሉ። ቀሪቦም እዮም። ቀሪቦም እዮም መስቀል ከሳልሙና፣ ቀሪቦም መስቀል ከሳልሙና፣ ቀሪቦም። ቀሪቦም እዮም መስቀል ከሳልሙና። ኩላትና ሸር ንግበሮ ብሓንሳብ ከይንተርፍ። ቀሪቦም እዮም መስቀል ከሳልሙና። ኩላትና ስርየት ንቀበል። ኩላትና ስርየት ንቀበል። ኩላትና ስርየት ንቀበል። ኩላትና ስርየት ንቀበል። ስርየት፣ ስርየት ንቀበል። ኩላትና ስርየት ንቀበል። ስርየት። እግዚኦ መሐረነ ክርስቶስ፣ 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 እግዚኦ መሐረነ ክርስቶስ። በእንተ እግዝእትነ ማርያም መሐረነ ክርስቶስ፣ በእንተ እግዝእትነ ማርያም መሐረነ ክርስቶስ፣ በእንተ እግዝእትነ ማርያም መሐረነ ክርስቶስ፣ በእንተ እግዝእትነ ኃይል ወሥልጣን አግዓዞ ለአዳም ይእዜሰ ፍሥሐ ወሰላም። በዐቢይ ኃይል ወሥልጣን አግዓዞ ለአዳም ይእዜሰ ፍሥሐ ወሰላም። በዐቢይ ኃይል ወሥልጣን አግዓዞ ለአዳም ይእዜሰ ፍሥሐ ወሰላም። ይእዜሰ ፍሥሐ ወሰላም። ይእዜሰ ፍሥሐ ወሰላም። በዐቢይ ኃይል ወሥልጣን አግዓዞ ለአዳም ይእዜሰ ፍሥሐ ወሰላም። በዐቢይ ኃይል ወሥልጣን አግዓዞ ለአዳም ይእዜሰ ፍሥሐ ወሰላም። በዐቢይ ኃይል ወሥልጣን አግዓዞ ለአዳም ይእዜሰ ኮነ ፍሥሐ ወሰላም። በዐቢይ ኃይል ወሥልጣን አግዓዞ ለአዳም ይእዜሰ ፍሥሐ ወሰላም። ይእዜሰ ፍሥሐ ወሰላም። በዐቢይ ኃይል ወሥልጣን። ኮነ ፍሥሐ ወሰላም። በዐቢይ ኃይል ወሥልጣን። በዐቢይ ኃይል ወሥልጣን አግዓዞ ለአዳም ፍሥሐ ወሰላም። በዐቢይ ኃይል ወሥልጣን አሰሮ ለሰይጣን አግዓዞ ለአዳም ሰላም ኮነ ፍሥሐ ወሰላም። በዐቢይ ኃይል ወሥልጣን አግዓዞ ለአዳም እምይእዜሰ ኮነ ፍሥሐ ወሰላም። ሠለስተ ሻዕ ተሳለሙ። ኣብቲ ኣብ ገገዛኹም ዘሎ ስእሊ ቅዱሳን ሠለስተ ሻዕ ሰጊድኩም ተሳለሙ። ኣብቲ ስእሊ ቅዱሳን ናይ ገዛኹም፣ ኣብቲ ናይ ገዛኹም ዘሎ ስእሊ ቅዱሳን ሠለስተ ሻዕ እንዳሰገድኩም ተሳለሙ። ኩልኻትኩም፣ ኩልኹም፣ ኩልኻትኩም ኣብቲ ስእሊ ናይ ቅዱሳን ዘሎ ናይ ገዛኹም ኣብኡ እንዳሰገድኩም ሠለስተ ሻዕ፣ ሠለስተ ግዜ እንዳሰገድኩም ተሳለሙ ኩልኻትኩም። ኣሜን። ስለቲ ቅዱስ ቃሉ እግዚኣብሔር ኣምላኽና ዝኸበረን ዝተመስገነን ይኹን። ስለቲ ቅዱስ ቃሉ መድኃኔ ዓለም ክብርን ምስጋናን ኣምልኾን ውዳሴን ንዕኡ ንእግዚኣብሔር ኣምላኽና ይብጽሓዮ። ኣሜን። ስለ ዝረድኣናን ዝሓለወናን ዝገበረልናን እግዚኣብሔር ኣምላኽና ክብሪ ምስጋና ይብጽሓዮ። ኣሜን። ክርስቶስ ክርስቲያን ብወልድ ውሉዳን ብመንፈስ ቅዱስ መንፈሳውያን ዝተሰመኹም ናይ ልዑል እግዚኣብሔር ኣምላኽና ፍቑራን ስድራ ቤት፣ መፍቀርቲ ኣዴና ቅድስት ማርያም፣ ተረዳእነት ናይ ኩሎም ቅዱሳን መላእክቲ፣ ቅዱሳን ነቢያት፣ ቅዱሳን ሐዋርያት፣ ጻድቃን፣ ሰማዕታት ትኣምኑ ህዝበ ክርስቲያን፣ ልዑል እግዚኣብሔር ኣምላኽና ናብዚ ክቡር መዓልቲ ዘብጽሓና ክብሪ ምስጋና ይብጽሓዮ። እዚ ክመሓላለፈልና ዝጸንሐ ካብ ካርቱም ቅዱስ ሚካኤል እዩ። ካብ ካርቱም ቅዱስ ሚካኤል ማለት እዩ። ነዚ ዝገበረ እግዚኣብሔር ኣምላኽና ክብሪ ምስጋና ይብጽሓዮ። ብሓቂ ኣሳሊሞምና እዮም ኣቦታትና፣ ክብሪ ይሃቦም። ክብሪ ይሃቦም ኣቦታትና፣ ክሳልሙና ጸኒሖም እዮም። ስለ ዝገበረልና ንኹሉ ነገር ምስጋና ይብጽሓዮ ንብል ማለት እዩ። ተሪፉ ዘሎ ግዜና ከም ቅዱስ ፍቓዱ ኣምላኽና የሱስ ክርስቶስ ይባርኸልናን ይቐድሰልናን። ኣብቲ ዘዘለናዮ ሰላም ናይ እግዚኣብሔር ኣምላኽናን በረኸት ናይ ኣዴና ቅድስት ማርያም ወላዲተ ኣምላክን በረኸት ናይ ኩሎም ቅዱሳነ መላእክትን ናይ ቅዱሳነ ነቢያት፣ ሐዋርያት፣ ጻድቃን፣ ሰማዕታት ምስ ኩላትና ህዝበ ክርስቲያን ይኹን። ኣሜን። ምስ ኩላትና ህዝበ ክርስቲያን ይኹን። ስለ ኩሉ ነገር ንኣምላኽና የሱስ ክርስቶስ ክብሪ ምስጋና ይብጽሓዮ። ትንሣኤከ ለዓለም፣ ትንሣኤከ ለዓለም፣ ትንሣኤከ ለለአምን፣ ብርሃነከ ፈኑ ዲበነ፣ ብርሃነከ ፈኑ ዲበነ፣ ብርሃነከ ፈኑ ዲበነ፣ ብርሃነከ ፈኑ ዲበነ፣ ትንሣኤከ ለለአምን፣ ትንሣኤከ ለለአምን፣ ብርሃነከ ፈኑ ዲበነ፣ ብርሃነከ ፈኑ ዲበነ፣ ብርሃነከ ፈኑ ዲበነ፣ ብርሃነከ ፈኑ ዲበነ፣ ትንሣኤከ ለለአምን፣ ትንሣኤከ ለለአምን፣ ብርሃነከ ፈኑ ዲበነ፣ ብርሃነከ ፈኑ ዲበነ። መንፈስ ቅዱስ። አድኅነኒ እግዚኦ። አድኅነኒ እግዚኦ። እስመ ኀልቀ እስመ ኀልቀ ኩልኻትኩም ሸር ግበርዎ። ቅዳሴ መታን ክንሳተፍ ኩልኹም ሸር ግበርዎ። ቅዳሴ መታን ክንሳተፍ ኩልኻትኩም ሸር ግበርዎ። ኩልኹም ቅዳሴ መታን ክንሳተፍ ኩልኹም ሸር ግበርዎ። ኩልኹም ህዝበ ክርስቲያን ብጣዕሚ ደንጎይቲ ኾንኩም። ህዝበ ክርስቲያን ቅዳሴ ክንሳተፍ ኩልኹም ሸር ግበርዎ። ለአብ ወወልድ ወመንፈስ ቅዱስ። ሰማይ ወትትሐሠይ ምድር ወይንፍሑ ቀርነ መሠረታተ ሕምዝ ወይወውኡ አድባር ወአህጉር ወኵሉ ዕፀወ ገዳም ወዮምሰ ዐባይ ፍሥሐ በሰማያት ወምድርኒ ትገብር ፋሲካ። ትገብር ፋሲካ ተሐጺባ በደመ ክርስቶስ። ኵላትና ሸር ንግበሮ፣ ኵልኻትኩም ሸር ግበርዎ። ወምድርኒ እኮ እዮም ዝብሉ ኣለዉ። ወምድርኒ ትገብር ፋሲካ ተሐጺባ በደመ ክርስቶስ። ወምድርኒ ትገብር ፋሲካ ተሐጺባ በደመ ክርስቶስ። ኵላትና ንዘርግሓዮ ህዝበ ክርስቲያን፣ እዚ ሊንክ ኵላትና ንዘርግሓዮ። ወምድርኒ ትገብር ፋሲካ ተሐጺባ በደመ ክርስቶስ። እዚኦም እውን ከሳልሙና እዮም። እቶም ከይሰለምና ዝጸናሕና ከሳልሙና እዮም። ክሳዕ ፍርቂ ለይቲ ክንከታተል ኢና። ክሳዕ ፍርቂ ለይቲ ክንከታተል ኢና ማለት እዩ። ኵላትና ንዘርግሓዮ፣ ሸር ግበርዎ ህዝበ ክርስቲያን። ክሳዕ ፍርቂ ለይቲ ክንከታተል ኢና። ኩልና ሸር ንግበሮ ብሓንሳብ። ብሕጂ እዮም ክርስቶስ ትንሣኤ ሙታን ክብሉ። ብሕጂ እዮም ክርስቶስ ትንሣኤ ሙታን ክብሉ። ብሕጂ ስለ ዝኾኑ ክርስቶስ ትንሣኤ ሙታን ክብሉ ፍርቂ ለይቲ ምስ ናህና ክኾነልና እዩ። ምስ ናትና ፍርቂ ለይቲ ክኾነልና እዩ። ልክዕ ብሕጂ እዮም ክርስቶስ ትንሣኤ ሙታን ክብሉ። ብሕጂ ኩላትና ሸር ንግበሮ። ብሕጂ እዮም ክርስቶስ ትንሣኤ ሙታን ክብሉ። ተዓረ ገብረሂወት፣ ውፃእ ካብዚ ግሩፕ፣ ውፃእ ተዓረ። ኣይትረብሽ ተዓረ። ውፃእ ወይ ትም ኢልካ ስማዕ። ተዓረ ካብዚኣ ውፃእ ወይ ትም ኢልካ ስማዕ። ትም ኢልካ ስማዕ። ግእዝ እንዲዮም ዝብሉ ዘለዉ። እስኪ ሓንሳብ እስኪ ላይን ድዩ? ላይን ይመስለኒ። ስለቲ ቅዱስ ቃሉ እግዚኣብሔር ኣምላኽና ዝኸበረን ዝተመስገነን ይኹን። ክብሪ ምስጋና ይብጽሖ እግዚኣብሔር ኣምላኽና። ላይን ጠጠው ኢልዎም ኣሎ መስለኒ። መስቀል ከሳልሙና እዮም። ሕጂ መስቀል ከሳልሙና እዮም። ክርስቶስ ተንሥአ እሙታን፣ ትንሣኤ ሙታን ከሳልሙና እዮም። መስቀል ኩላትና ሸር ንግበሮ። ኩላትና ሸር ንግበሮ። መስቀል ከሳልሙና እዮም። ሕጂ ትንሣኤ ሙታን መስቀል ፍርቂ ለይቲ ይቐርብ ኣሎ። መስቀል ከሳልሙና እዮም። ናይ 1 ሰዓት ኢና ንፈላለ ዘለና። መስቀል ከሳልሙና እዮም። ይእዜኒ ወዘልፈኒ ወለዓለመ ዓለም። ስብሐት ወክብር ለሥሉስ ቅዱስ ይደሉ። አብ ወወልድ ወመንፈስ ቅዱስ ሥሉስ ሥሩይ ኩሎ ጊዜ ይእዜኒ ወዘልፈኒ ወለዓለመ ዓለም። ስብሐት ወክብር ለሥሉስ ቅዱስ። ኩልና ሸር ንግበሮ። ሕጂ ከሳልሙና እዮም። ፍርቂ ለይቲ ይቐርብ ኣሎ ህዝበ ክርስቲያን። ኩላትና ንእቶ፣ ኩላትና ንእቶ፣ ኩላትና ንእቶ። ኣበይ ከይዱ እዚ ህዝቢ? ደቂሱ? ከይተሳለመ ደቂሱ፣ እዚ ህዝቢ ደቂሱ ማለት ድዩ? ኣበይ ኣሎ? ኩልኻትኩም ዘርግሕዎ። ብሕብረት ከሳልሙና እዮም። ሕጂ ፍርቂ ለይቲ ይቐርብ ኣሎ። መስቀል ከሳልሙና እዮም። ህዝበ ክርስቲያን ኩላትና ንዘርግሓ እዚ ሊንክ። ስብሐት ወክብር ለሥሉስ ቅዱስ ይደሉ። አብ ወወልድ ወመንፈስ ቅዱስ ሥሉስ ሥሩይ ኵሎ ጊዜ ይእዜኒ ወዘልፈኒ ወለዓለመ ዓለም። አሜን። ወትረ ኢይርሐቅ እምኔየ ወማእከለ ኩልክሙ እስከ ለዓለም። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ ክርስቶስ። እግዚኦ መሐረነ። እግዚኦ መሐረነ ክርስቶስ። ኪዳን ኣብጺሖም ከሳልሙና እዮም ሕጂ። ኪዳን ኣብጺሖም ሕጂ ከሳልሙና እዮም። ኩላትና ጠጠው ንበል፣ ጠጠው ንበል ሕጂ። ጠጠው ንበል ኩላትና፣ ጽሕፈት ግደፉ። ጠጠው ንበል ነጸላና ጌርና። ነጸላና ጌርና ጠጠው ንበል ሕጂ። ጽሕፈት ግደፉ፣ ጽሕፈት ግደፉ። ጽሕፈት ግደፉ፣ ጽሕፈት። ሕጂ ነጸላና ጌርና ጠጠው ንበል፣ ነጸላ። ጠጠው ንበል ነጸላና ጌርና። ኪዳን ዘነገሮሙ እግዚእነ ለሐዋርያቲሁ ንጹሐን እምድኅረ ትንሣኤሆሙ እሙታን ወእምቅድመ ዕርገቱ ውስተ ሰማያት። ኩላትና ጠጠው ንበል ነጸላ ጌርና፣ ኩላትና። ኪዳን ከብጽሑ እዮም ሕጂ። ተስኡ በጃኹም ኢለኩም፣ ተስኡ። ቅዱስ ዘተንሥአ እሙታን አመ ሣልስት ዕለት። ጽሕፈት ግደፉ፣ ጽሕፈት ግደፉ፣ ጽሕፈት ግደፉ። ንሳለም ሕጂ። ግደፉ ጽሕፈት። ነጸላኹም ገርኩም ጠጠው በሉ። ዳግመ ይመጽእ በስብሐት ይኰንን ሕያዋነ ወሙታነ። ተሣሃለነ እግዚኦ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ። ይእዜኒ ወዘልፈኒ ወለዓለመ ዓለም። አሜን ወአሜን። ለይኩን ለይኩን ቅዱስ ሥሉስ እግዚአብሔር። ሕያው ተሣሃለን። ስብሐት ለእግዚአብሔር። ኩላትና ሸር ንግበሮ፣ በቦታትና ንባረኽ። ተለዓሉ፣ ተስኡ፣ በቦታትና ንግበሮ። በረኸት ተቐበሉ ናይ ኣቦታት፣ በረኸት። ኩሎም ኣቦታት ሪኦም ዝጽልዩ ኣለዉ፣ ጳጳሳት። በረኸት ተቐበሉ። ለዓለም ወለትውልደ ትውልድ ዘኢየኀልቅ ለዓለመ ዓለም። ጸጋ ዘእግዚአብሔር የሀሉ ምስለ ኩልክሙ። ምስለ መንፈስከ። አቡነ ዘበሰማያት፣ አቡነ ዘበሰማያት፣ አቡነ ዘበሰማያት፣ ኩን ጸወነ እስመ ለከ እግዚኦ አምላክነ መንግሥት አሜን። ጸጋሁ ለእግዚአብሔር የሀሉ ምስሌሁ። አቤቱ አምላካችን በኪዳነ ቃልህ በሕገ ወንጌል እንድታጸናን ቤተ ጸሎታችንን፣ ስእለታችንን፣ አስብኮታችንን ሁሉ እንድትቀበልልን እንለምንሃለን። አቤቱ ነፍሳተ ሙታንን ማርልን፣ ሕያዋንን ጠብቅልን፣ የታመሙትን ፈውስልን፣ ሕፃናትንም አሳድግልን። አቤቱ ሱባኤውን በሰላም አስፈጽመህ ለብርሃነ ትንሣኤ ስላበቃኸን እናመሰግንሃለን። አቤቱ በዓሉን የሰላም የፍቅር የአንድነት በዓል እንድታደርግልን እንለምንሃለን። አቤቱ ለሀገራችን ለኢትዮጵያ ሰላምን ለሕዝቦቿ ፍቅርና አንድነትን እንድትሰጥልን እንለምንሃለን። አቤቱ ይህንን በሽታ በከሃሊነትህ አስወግድልን። የተባረከ የተቀደሰ በዓልህ በዓል አድርግልን። አባታችን ሆይ። አባታችን ሆይ በሰማያት የምትኖር፣ ስምህ ይቀደስ፣ መንግሥትህ ትምጣ፣ ፈቃድህ በሰማይ እንደሆነች እንዲሁ በምድር ትሁን። የዕለት እንጀራችንን ስጠን ዛሬ፣ በደላችንን ይቅር በለን፣ እኛም የበደሉንን ይቅር እንደምንል፣ አቤቱ ወደ ፈተና አታግባን፣ ከክፉ ሁሉ አድነን እንጂ መንግሥት ያንተ ናትና፣ ኃይል፣ ክብር፣ ምስጋና ለዘላለሙ አሜን። እመቤታችን ቅድስት ድንግል ማርያም ሆይ በመልአኩ ቅዱስ ገብርኤል ሰላምታ ሰላም እልሻለሁ። በሐሳብሽ ድንግል ነሽ፣ በሥጋሽም ድንግል ነሽ። የአሸናፊ እግዚአብሔር እናት ሆይ ሰላምታ ለአንቺ ይገባሻል። ከሴቶች ሁሉ ተለይተሽ አንቺ የተባረክሽ ነሽ። የማኅፀንሽ ፍሬ የተባረከ ነው። ጸጋን የተመላሽ ሆይ ደስ ይበልሽ፣ ልዑል እግዚአብሔር ከአንቺ ጋር ነውና፣ ከተወደደው ልጅሽ ከጌታችን ከመድኃኒታችን ከኢየሱስ ክርስቶስ ዘንድ ይቅርታና ምሕረትን ይለምንልን ዘንድ ኃጢአታችንን ያስተሰርይልን ዘንድ ለዘላለሙ አሜን። ክርስቶስ ተንሥአ እሙታን በዐቢይ ኃይል ወሥልጣን። አሰሮ ለሰይጣን። አግዓዞ ለአዳም። ሰላም። እምይእዜሰ ኮነ ፍሥሐ ወሰላም። ክርስቶስ ተንሥአ እሙታን በዐቢይ ኃይል ወሥልጣን። አሰሮ ለሰይጣን። አግዓዞ ለአዳም። ሰላም። እምይእዜሰ ኮነ ፍሥሐ ወሰላም። ክርስቶስ ተንሥአ እሙታን በዐቢይ ኃይል ወሥልጣን። አሰሮ ለሰይጣን። አግዓዞ ለአዳም። ሰላም። እምይእዜሰ ኮነ ፍሥሐ ወሰላም። እግዚእነ ወአምላክነ መድኃኒነ ኢየሱስ ክርስቶስ ካህን ሊቀ ካህናት ሰራዬ ኃጢአት ወመፍቀሬ ንስሐ ዘወሀቦሙ ሥልጣነ ለአበዊነ ሐዋርያት በደሙ ዘሰረየ ኃጢአተ ዓለም ይስረይ ለክሙ ኃጢአተ ዘገበርክሙ እምንእስክሙ እስከ ይእዜ። አበው ቀሳውስት ወአኀው ዲያቆናት አግብርት ወአእማት በበክሙ ኩኑ ፍቱሓነ ወንጹሓነ ወረስይክሙ ድልዋነ ለመንግሥተ ሰማያት። እግዚኦ መሐረነ ክርስቶስ ንበል 12 ጊዜ። እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ። በእንተ እግዝእትነ ማርያም መሐረነ ክርስቶስ ንበል 12 ጊዜ። እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ። በሐልዮ በገቢር የተሠራውን ማእሰረ ኃጢአት ኩሉ እግዚአብሔር ይፍታ። ተመስገን ፈጣሪ ለዓለም። ተመስገን ኣምላኽ። ተመስገንካ ኣምላኽ። የንስሐ ጸሎት። አቤቱ ዓለሙን ሁሉ የያዝህ ጌታችን እግዚአብሔር አብ፣ የነፍሳችንንና የሥጋችንን የደመ ነፍሳችንን ቁስል የምታድን አንተ ነህ። በአንድ ልጅህ በጌታችን በአምላካችንና በመድኃኒታችን በኢየሱስ ክርስቶስ አፍ ተናግረሃልና ለአባታችን ለጴጥሮስ እንዲህ ብሎ የተናገረውን አንተ መሠረት ነህ። በዚህች ቅዳሴ ኻቶም ሕጂ ቅዳሴ። ቅዳሴ ኻቶም ሕጂ ቅዳሴ። ሊያጠፏትና ሊያነዋውጿት ቅዳሴ። አይችሉም። ለአንተም የመንግሥተ ሰማያትን መክፈቻ እሰጥሃለሁ። ቅዳሴ። በምድር ያሰርኸው በሰማይ የታሰረ ይሆን ዘንድ፣ በምድርም የፈታኸው በሰማይ የተፈታ ይሆን ዘንድ፣ ወንዶቹም ሴቶቹም ባሮችህ ሁሉ በየስማቸው የተፈቱ ነጻም የወጡ ይሁኑ። በመንፈስ ቅዱስ ቃል ኃጥእ በደለኛ በምሆን በእኔም በአገልጋይህ ቃል በማወቅ ወይም ባለማወቅ ቢሰሩ፣ አቤቱ እሊህን ባሮችህን አባቶቼንና ወንድሞቼን እህቶቼንም አጽንተህ ጠብቃቸው። ዳግመኛም ኃጥእ በደለኛ የምሆን እኔንም በደሌን አይተህ ፍታኝ። ልዩ ሦስት በሚሆኑ በአብና በወልድ በመንፈስ ቅዱስም ቃል ኃጥእ በደለኛ በምሆን ይቅር ባይ ሰውንም የምትወድ አምላካችን እግዚአብሔር ሆይ፣ ሴቶችህን ባሮችህን ንስሐቸውን ተቀበል። የዘላለም ደህንነት የሚሆንም ግለጽላቸው። አቤቱ ኃጢአታቸውን ሁሉ ይቅር በላቸው። ቸር ሰውንም የምትወድ አንተ ነህና፣ ይቅር ባይ አምላካችን እግዚአብሔር የራቀ ምሕረትህም የበዛ እውነተኛም የምትሆን የእኔን ኃጢአቴን አስተስርይልኝ። ወንዶችንና ሴቶችንም ባሮችንም ሁሉ ከበደልም ከመርገምም ሁሉ አድናቸው። በቃላችንም ቢሆን በሥራችንም ቢሆን በሐሳባችንም ቢሆን አቤቱ አንተን ብንበድል ተውልን፣ አስተስርይ፣ አቃልልን እንበል። አምላካችን እግዚአብሔር ሆይ አንተ ቸር ሰውን ወዳጅ ነህና አቤቱ የተፈታን ነጻም የወጣን አድርገን፣ ወገኖችንም ሁሉ ፍታቸው። ኃጥእ የምሆን አገልጋይህን እኔንም ፍታኝ። ብፁዓን ወቅዱሳን የሚሆኑ ርእሳነ ሊቃነ ጳጳሳት አባ መርቆሬዎስን፣ አባ ማትያስን አስባቸው። አምላካችን ሆይ ለብዙ ዘመናት ለረጅም ወራት በእውነትና በሰላም መጠበቅን ጠብቅልን። ብፁዓን ሊቃነ ጳጳሳትንም አስባቸው። አቤቱ ሀገራችንን ኢትዮጵያን አስባት። የሚጣሏትንና ጠላቶቿን ፈጥነህ አስገዛላት። የጳጳሳቱን አለቆች ጳጳሳቱንና ኤጲስቆጶሳቱን፣ ቀሳውስቱንና ዲያቆናቱን፣ አንባቢዎቹንና መዘምራኑን፣ ደናግሉንና መነኮሳቱን፣ ባልቴቶቹንና አባት እናት የሞቱባቸውን፣ ወንዶቹንና ሴቶቹን፣ ሽማግሌዎቹንና ልጆቹን፣ ክብርት በምትሆን በዚህች ቤተ ክርስቲያን ያሉትን የቆሙትንም የክርስቲያንን ወገኖች ሁሉ ክርስቶስን በማመን አጽናቸው። አቤቱ በቀናች ሃይማኖት ሆነው የሞቱትንና ያረፉትን አባቶቻችንንና ወንድሞቻችንን እናቶቻችንንና እህቶቻችንንም ሁሉ አስባቸው። ነፍሶቻቸውንም በአብርሃምና በይስሐቅ በያዕቆብም አጠገብ አኑር። እኛንም ከኃጢአት ሁሉ ከመርገምም ሁሉ ከበደልም ሁሉ ከክሕደትም ሁሉ በሐሰት ከመማል ሁሉ ከመገዘትም ሁሉ አድነን። በክሕደትና በርኵሰት ከዓላውያንና ከአረማውያን ጋር አንድ ከመሆን አድነን። አቤቱ ጥበብንና ኃይልን ልብንና ልቡናን እውቀትንም ስጠን። እንግዲህ ከሚፈታተነን ከሰይጣን ሥራ ሁሉ እስከ ዘላለሙ እንርቅ እንሸሽም ዘንድ አቤቱ ሁልጊዜ ፈቃድህን አንተ የምትወደውንም ሥራ እንድንሠራ አድርገን። አቤቱ ስማችንንም በመንግሥተ ሰማያት በሕይወት መጽሐፍ ከቅዱሳንና ከሰማዕታት ሁሉ ጋር ጻፍ። በጌታችን በኢየሱስ ክርስቶስ በእርሱ ያለ ክብር ጽን ላንተ ይገባል። ከእርሱ ጋራ ከመንፈስ ቅዱስም ጋራ ዓለም ሳይፈጠር እስከ ዛሬ ከዛሬም እስከ ምጽአት ከዚያም በኋላ ለዘላለሙ አሜን። አብ ወወልድ ወመንፈስ ቅዱስ አሐዱ አምላክ። ይህች ቀን ምን ያህል የምታስፈራ ናት። ይህች ወኒቆዲሞስ ገነዝዎ ለኢየሱስ በሰንዱናት ለዘተንሥአ እሙታን በመንክር። ሃሌሉያ። ዮሴፍ ወኒቆዲሞስ። ተንሥአ እሙት በመንክር። አንቲ ውእቱ መሶበ ወርቅ ንጹሕ እንተ ውስቴታ መና ኅቡእ ወረደ እምሰማያት ወሀበ ሕይወት ለኵሉ ዓለም። ጣዕም ወበረከት ለእለ ይሰትዩ እምደመ ክቡር አላትዮን በአማን። ቡሩክ እግዚአብሔር አብ አኃዜ ኵሉ ዓለም አምላክነ። ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኵልነ። ቡሩክ እግዚአብሔር አብ አኃዜ ኵሉ ዓለም አምላክነ። ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኵልነ። ስብሐት ወክብር ለሥሉስ ቅዱስ ይደሉ አብ ወወልድ ወመንፈስ ቅዱስ ሥሉስ ኅሩይ ኵሎ ጊዜ ይእዜኒ ወዘልፈኒ ወለዓለመ ዓለም። ጸልዩ አበውየ ወአኀውየ ላዕሌየ ወላዕለ ዝንቱ መሥዋዕት። እግዚአብሔር ይስማዕከ ኵሎ ዘሰአልከ ወይትወከፍ መሥዋዕተከ ወቍርባነከ ከመ መሥዋዕተ መልከ ጼዴቅ ወአሮን ወዘካርያስ ካህናተ ቤተ ክርስቲያን። ለበ ቅዳሴ መላእክት ያዕርግልን፣ መሥዋዕታችንን ቍርባናችንን ይቀበልልን ያሳርግልን። አቡነ ዘበሰማያት። እግዚአብሔር ይዕቀባ ለክህነትከ ወይትወከፍ መሥዋዕተከ ወቍርባነከ በብሩህ ገጽ። ሥመር እግዚኦ ከመ ታድኅነነ፣ ሥመር እግዚኦ ከመ ታድኅነነ፣ ሥመር እግዚኦ ከመ ታድኅነነ። ቅዱስ። ሰብሕዎ ለእግዚአብሔር ኵልክሙ። ወሰብሕዎ። እስመ እናመሰግነዋለን። ይቅር ባይ የጌታችን የአምላካችንና የመድኃኒታችን የኢየሱስ ክርስቶስ አባት ሰውሮናልና፣ ረድቶናልና፣ ጠብቆ አቅርቦናልና፣ ወደ እርሱም ተቀብሎናልና፣ አጽንቶ ጠብቆናልና፣ እስከዚህች ሰዓት አድርሶናልና። አሁንም ክብርት በምትሆን በዚህች ዕለት በሕይወታችን ዘመን ሁሉ በፍጹም ሰላም ሁሉን የሚይዝ አምላካችን እግዚአብሔር ይጠብቀን ዘንድ እንለምነው። አስተብቍዕ ከመ መሐረነ እግዚአብሔር ወይሠሀል ላዕሌነ ወይትወከፍ ጸሎተ ወስእለተ። ዳግመኛም ሁሉን የሚይዝ የጌታችንንና የመድኃኒታችንን የኢየሱስ ክርስቶስን አባት እግዚአብሔርን እንማልዳለን። ከሁሉ በላይ በምትሆን በከበረች በአንዲት ቤተ ክርስቲያን መባ ስለሚያገቡ መሥዋዕቱን፣ ቀዳሚያቱን፣ ከ10 አንዱን፣ የመታሰቢያ ምስጋና ብዙውንና ጥቂቱን፣ የተሰወረውንና የተገለጸውን ይሰጡ ዘንድ ሲወዱ የሚሰጡት ከሌላቸው ላይ ፈቃዳቸውን ተቀብሎ መንግሥተ ሰማያትን ይሰጥ ዘንድ ለሁሉ በረከትን የሚያድልበት ሥልጣን ገንዘቡ የሚሆን አምላካችን እግዚአብሔር መባኦሙ ለአኀው ወተወከፍ መባኦነ ለአኃት ለነኒ ተወከፍ መባአነ ወቍርባነነ። ተንሥኡ ለጸሎት። ሰላም ለኵልክሙ። ባርኮ ለዝንቱ ኅብስት ወቀድሶ ለዝንቱ ጽዋዕ ወአንጽሖሙ ለክልኤሆሙ ወሚጦ ለዝንቱ ብእሲ ሥጋከ ንጹሐ ወዘተደመረ ውስተ ዝንቱ ጽዋዕ ደመከ ክቡረ ወይኩን ለኵልነ ሩገ ወፈውሰ ለመድኃኒተ ነፍስነ ወሥጋነ ወመንፈስነ። አንተ ውእቱ ንጉሠ ኵልነ ክርስቶስ አምላክ ወለከ ንፌኑ ልዑለ ውዳሴ ወስብሐተ ወስግደተ ምስለ አቡከ ኄር ሰማያዊ ወመንፈስ ቅዱስ ማሕየዊ ዝዕሩይ ምስሌከ ይእዜኒ ወዘልፈኒ ወለዓለመ ዓለም። አባቶቻችን የቅዱሳን ሐዋርያት ትእዛዝ ነው። ሰው በልቡናው ቂምንና በቀልን ቅንዓትና ጸብን ስገዱ አቤቱ ጌታችን ኢየሱስ ክርስቶስ ወልድ ዋሕድ እግዚአብሔር አብ ቃል ማሕየዊትም መድኃኒትም የምትሆን በሕማምከ የኃጢአታችን ሁሉ ማሰሪያ ያጠፋህ፣ ንጹሐን በሚሆኑ ደቀ መዛሙርትህና በንጹሐን አገልጋዮችህ ይቅር ላላችኋቸው ኃጢአታቸው ይቀርላቸዋል፣ ይቅርም ላላላችኋቸው ኃጢአታቸው አይቀርላቸውም ያልካቸው፣ ሁልጊዜ የክህነትን ሥራ የሚሰሩ ለንጹሐን አገልጋዮችህ አቤቱ አንተ ክህነትን ሰጠህ። በምድር ላይ ኃጢአትን ይቅር ይሉ ዘንድ ያስሩ ዘንድ የበደልን ማሰሪያ ሁሉ ይፈቱ ዘንድ። አሁንም አቤቱ ሰው ወዳጅ ሆይ ዳግመኛ ከቸርነትህ እንለምናለን እንሻለንም። ስለ እነዚህ ስለ ወንዶችም ስለ ሴቶችም ባሮችህ አባቶችና ወንድሞችህ እኅቶችህም ደካማ ስለ ምሆን ስለ እኔም ስለ አገልጋይህ በቅዱስ መሠዊያ ፊት ራሳቸውን ዝቅ ስላደረጉ ሰዎች የምሕረትን ጎዳና ጥረግልን። የኃጢአታችንን ማሰሪያ ሁሉ ፈጽመህ አጥፋልን። አቤቱ አንተን ብንበድል በማወቅ ወይም ባለማወቅ፣ በተንኮልም ቢሆን በልቡና ክፋትም ቢሆን፣ በመስራትም ቢሆን በመናገርም ቢሆን፣ በእውቀት ማነስም ቢሆን የሰውን ድካሙን አንተ ታውቃለህና። ቸር ሰው ወዳጅ ሆይ የፍጥረት ሁሉ ጌታ አቤቱ የኃጢአታችንን ስርየት ስጠን። ባርከን፣ አክብረንም፣ ነጻም አድርገን፣ አንጻን የተፈታን ነጻም የወጣን አድርገን። ስምህን መፍራትንም የተመላን አድርገን። ቅዱስ ፈቃድህንም በመፍራት አጽናን። ቸር ሆይ ጌታችን አምላካችን መድኃኒታችን አንተ ኢየሱስ ክርስቶስ ነህና ምስጋናና ክብርን ለአንተ እናቀርባለን። ሰማያዊ ከሚሆን ከቸር አባት ጋራ፣ ማሕየዊ ከሚሆን ከመንፈስ ቅዱስም ጋራ ትክክል የሚሆን ዛሬም ዘወትርም ለዘላለሙ። አንድ ስለምታደርግ ሥጋውና ደሙ እግዚአብሔር በይቅርታው አንድ ያድርገን ዘንድ ሰላምን እንማልዳለን። እግዚአብሔር የእርሱን ሃይማኖት በንጹሕ እንድንጠብቅ ይሰጠን ዘንድ ስለ ሃይማኖታችን እንማልዳለን። እስከ ፍጻሜያችን ድረስ እግዚአብሔር በመንፈስ ቅዱስ አንድነት ይጠብቀን ዘንድ ስለ አንድነታችን እንማልዳለን። ቅዱሳን ስለመከራችሁ ሁሉ እግዚአብሔር የትዕግሥትን ፍጻሜ ይስጠን ዘንድ ስለ ነፍሳችን ትዕግሥት እንማልዳለን። ቅዱሳን ስለሚሆኑ ነቢያት ከእሳቸው ጋር እግዚአብሔር ይቆጥረን ዘንድ እንማልዳለን። እነርሱ ደስ እንዳሰኙት ደስ ልናሰኘው እግዚአብሔር ማገልገሉን ይሰጠን ዘንድ ዕድል ፋንታቸውንም ያድለን ዘንድ። የቤተ ክርስቲያን አገልጋዮች ናቸውና እግዚአብሔር እነርሱ ለረጅም ወራት ይስጠን ዘንድ ያለ ነውር በንጽሕና ሆነው በእውቀት ሃይማኖትን ያቀሉ ዘባን ስለሚሆኑ ሊቃነ ጳጳሳት እንማልዳለን። የክህነት ከእነርሱ እግዚአብሔር እንዳያርቅ መትጋትን እርሱን መፍራትን እስከ ፍጻሜ ይሰጥልን ዘንድ ድካማቸውን ይቀበል ዘንድ ስለ ቀሳውስት እንማልዳለን። ፈጽመው መፋጠንን እግዚአብሔር ይስጣቸው ዘንድ በቅድስና የሚቀርቡ ዘንድ ድካማቸውንና ፍቅራቸውን የሚያስብ ዘንድ ስለ ዲያቆናት እንማልዳለን። የሃይማኖታቸውን ትጋት ሊፈጽሙ እግዚአብሔር ይስጣቸው ዘንድ ስለ ዲያቆናት፣ ስለ አንባቢዎችም ስለ መዘምራንም እንማልዳለን። ልመናቸውን ይሰማቸው ዘንድ ይልቁንም የመንፈስ ቅዱስ በልቡ ያሳድርባቸው ዘንድ ድካማቸውን ይቀበል ዘንድ ስለ ሴቶች ረዳትም ስለሌላቸው እንማልዳለን። እግዚአብሔር የድንግልናቸውን ዋጋ ይስጣቸው ዘንድ ለእግዚአብሔርም ወንዶችም ልጆችም ልጆች ይሆኑ ዘንድ ድካማቸውን ይቀበል ዘንድ ስለ ደናግል እንማልዳለን። በመታገሳቸው ዋጋቸውን ይቀበል ዘንድ እግዚአብሔር ይስጣቸው ስለሚታገሱ ሰዎች እንማልዳለን። በንጽሕና ሆነው ይጠብቁ ዘንድ እግዚአብሔር ፍጹማን መሰረት ስለ ዘዋውያንና ስለ መሃይምናን እንማልዳለን። በጎውን ዕድል ኃጢአትን ለማስተስረይ ሁለተኛ መወለድ የሚገኝበት ጽድቅ እግዚአብሔር ይስጣቸው። በቅድስት ሥላሴ ማኅተም ያክብራቸው ያትማቸው ዘንድ ስለ ነፍሰ ክርስቲያን እንማልዳለን። ዘወትር ፍጹም ሰላምን እግዚአብሔር ይስጣት ዘንድ እግዚአብሔርን ስለምትወድ ሀገራችን ኢትዮጵያ እንማልዳለን። እውቀትን እሱን መፍራትንም እግዚአብሔር ይስጣቸው ዘንድ ስለ መኳንንትና ሥልጣን ስላላቸው እንማልዳለን። ስለ ዓለም ሁሉ እግዚአብሔር ማሰብን ያስቀድም ዘንድ ለእያንዳንዱ የሚያስፈልገውን የሚያምረውን የሚሻለውን የሚያስብ ስለ ዓለም ሁሉ እንማልዳለን። እግዚአብሔር ይቅርታ ባላይ መርቶ በፍቅርና በደህንነት ወደ መራች መልሳቸው በባሕርና በደረቅ ስለሚኖሩ ሰዎች እንማልዳለን። እግዚአብሔር የዕለት ዕለት ምግባቸውን ይስጣቸው ዘንድ ስለ ተራቡና ስለ ተጠሙ ሰዎች እንማልዳለን። እግዚአብሔር ፈጽሞ ያረጋጋቸው ዘንድ ስላዘኑና ስለ ተከዙ ሰዎች እንማልዳለን። እግዚአብሔር ከእስራታቸው ይፈታቸው ዘንድ ስለ ታሰሩ ሰዎች እንማልዳለን። እግዚአብሔር በሰላም ወደ ሀገራቸው ይመልሳቸው ዘንድ ስለ ተማረኩ ሰዎች እንማልዳለን። እግዚአብሔር ትዕግስትን በጎ ትምህርትን ይስጣቸው ዘንድ የድካማቸውን ፍጹም ዋጋ ይስጣቸው ዘንድ ስለ ተሰደዱ ሰዎች እንማልዳለን። እግዚአብሔር ፈጥኖ ያድናቸው ዘንድ ይቅርታውንና ቸርነቱን ይልክላቸው ዘንድ ስለ ታመሙትና ስለ ድውያኑ እንማልዳለን። ከቅድስት ቤተ ክርስቲያን ወገን ስለሞቱ እግዚአብሔር የዕረፍቱ ቦታ ይስጣቸው ዘንድ እንማልዳለን። እግዚአብሔር እንደቀየማቸው ከመዓቱም ተመልሶ ፍጹም ዕረፍትን ይስጣቸው ዘንድ ስለበደሉ አባቶቻችንና ወንድሞቻችን እንማልዳለን። በሚሻበት ቦታ እግዚአብሔር ዝናቡን ያዝንብ ዘንድ ስለ ዝናብ እንማልዳለን። የወንዙን ውኃ ምላልን ብለን እግዚአብሔር እነርሱን እስከ ልካቸውና እስከ ወሰናቸው ይምላ ዘንድ ስለ ወንዙ ውኃ እንማልዳለን። ለዘርና ለመከር ሊሆን እግዚአብሔር ለምድር ፍሬዋን ይስጣት ዘንድ ስለ ምድር ፍሬ እንማልዳለን። በጸሎት የምንለምንና የምንማልድ ሁላችንንም በሰላም በመንፈስ ይጠብቀን፣ ፍቅርን የሚሰጠን፣ ዓይነ ልቡናችንን የሚያበራልን ፈቃዱም ሆኖ ጸሎታችንን ይቀበል ዘንድ ቀርበን እግዚአብሔርን እንለምነው። ተንሥኡ ለጸሎት። እግዚኦ ተሣሃለነ። በመንፈስከ። ወወልድ ወመንፈስ ቅዱስ ዘሠለስቱ አሐዱ። ወወልድ። መንፈስ ቅዱስ ዘሠለስቱ ወወልድ ወመንፈስ ቅዱስ ዘሠለስቱ አሐዱ። ሰላም። ወጾርኪ ፍሕመ እሳት ቡሩክ ዘነሥአ እመቅደስ ኃጢአተ ወይደመስስ ጌጋየ። ዝውእቱ ዘእግዚአብሔር ቃል ዘታቦር ርእሶ ዕጣነ ወመሥዋዕተ ሥሙረ። ንሰግድ ለከ ክርስቶስ ምስለ አቡከ ኄር ሰማያዊ ወመንፈስከ ቅዱስ ማሕየዊ እስመ መጻእከ ወአድኀንከነ። ለጸሎት። እግዚኦ ተሣሃለነ። ሰላም ለኩልክሙ። መንፈስከ። ስብሐት ወክብር ለሥሉስ ቅዱስ ይደር። ሰሎሙ ለአብ ወወልድ ወመንፈስ ቅዱስ። መንፈስ ቅዱስ ሥሉስ ሥሩይ ኩሉ። አሜን። ስብሐት ወክብር ለሥሉስ ቅዱስ ይደር። ሰሎሙ ለአብ ወወልድ ወመንፈስ ቅዱስ። አሜን። ስብሐት ወክብር ለሥሉስ ቅዱስ ይደር። ሰሎሙ ለአብ ወወልድ ወመንፈስ ቅዱስ። አሜን። ስብሐት ወክብር ለሥሉስ ቅዱስ ይደር። ሰሎሙ ለአብ ወወልድ ወመንፈስ ቅዱስ። ሥሉስ ሥሩይ ኩሎ ጊዜ ይእዜኒ ወዘልፈኒ ወለዓለመ ዓለም። አሜን። የሐዋርያው የቅዱስ ጳውሎስ መልእክት ወደ ቆሮንቶስ ሰዎች ምዕራፍ 15 ቁጥር 20። ጸሎቱና በረከቱ በብፁዓን ወቅዱሳን ፓትርያርኮች በአባ መርቆሬዎስ፣ በአባ ማትያስ፣ በብፁዓን አበው ሊቃነ ጳጳሳት፣ በመምህራችን በሊቀ ሥልጣናት ቆሞስ አባ ገብረ ዋህድ እንዲሁም በመላው ሕዝበ ክርስቲያን ላይ ለዘላለም ጸንቶ ይኑር፣ አሜን። አሁን ግን ክርስቶስ ላንቀላፉት በኩራት ሆኖ ከሙታን ተነሥቷል። ሞት በሰው በኩል ስለመጣ ትንሣኤ ሙታን በሰው በኩል ሆኗልና፣ ሁሉ በአዳም እንደሚሞቱ እንዲሁ ሁሉ በክርስቶስ ደግሞ ሕያዋን ይሆናሉና። ነገር ግን እያንዳንዱ በራሱ ተራ ይሆናል። ክርስቶስ እንደ በኩራት ነው። ኋላም በመምጣቱ ለክርስቶስ የሆኑት ናቸው። በኋላም መንግሥቱን ለእግዚአብሔር ለአባቱ አሳልፎ በሰጠ ጊዜ፣ አለቅነትንም ሁሉና ሥልጣንን ሁሉ ኃይልንም በሻረ ጊዜ ፍጻሜ ይሆናል። ቅዱስ ሐዋርያ ጳውሎስ ሠናየ ምስሌካችሁ ይሁን። ከመንፈስከ ጋራ። መጀመሪያይቱን የሐዋርያው የጴጥሮስ መልእክት ምዕራፍ 1 ከቁጥር 1 እስከ ፍጻሜ። ጸሎትና በረከቱ በብፁዓን ቅዱሳን ፓትርያርኮቻችን በአባ መርቆሬዎስ፣ በአባ ማትያስ፣ በብፁዓን አበው ሊቃነ ጳጳሳት፣ በመምህራችን በሊቀ ሥልጣናት አባ ገብረ ዋህድ እንዲሁም በመላው ሕዝበ ክርስቲያን ላይ ጸንቶ ለዘላለሙ ይደርብን፣ አሜን። የኢየሱስ ክርስቶስ ሐዋርያ ጴጥሮስ እግዚአብሔር አስቀድሞ እንዳወቃቸው በመንፈስ እንደሚቀደሱ የታዘዙና በክርስቶስ ደም ይረጩ ዘንድ ለተመረጡ በጳንጦስና በገላትያ በቀጶዶቅያም በእስያም በቢታንያም ለተበተኑ መጻተኞች ጸጋና ሰላም ይብዛላችሁ። ኢየሱስ ክርስቶስ። ሥሉስ ዘኅቡር ህላዌከ ማኅበረነ በእንተ ቅዱሳን ኅሩያን አርዳኢከ። በእንተ ቅዱስ ስምከ። ተነሥኡ። ሰላም ለሁላችሁ ይሁን። ለቤተ ክርስቲያንከ ቅድስት እንተ ሣረርካ በእንቲአሁ። የሐዋርያት ሥራ ምዕራፍ 2። ባርክ ላዕለ አባግዐ መርዔትከ ወአብዝኃ ለዛቲ ዐጸደ ወይን እንተ ተከልካ በየማንከ ቅዱስ በኢየሱስ ክርስቶስ እግዚእነ ዘቦቱ ለከ ምስሌሁ ምስለ ቅዱስ መንፈስ ስብሐት ወእዜዝ ይእዜኒ ወዘልፈኒ ወለዓለመ። የሐዋርያት ሥራ ምዕራፍ 2 ከቁጥር 1 እስከ 11። ጸሎታቸውና በረከታቸው በብፁዓን ወቅዱሳን ርእሳነ ሊቃነ ጳጳሳት አባ ማትያስ፣ በአባ መርቆሬዎስ፣ በብፁዓን ሊቃነ ጳጳሳት፣ በመምህራችን በአባ ገብረ ዋህድ፣ በሀገራችን በኢትዮጵያ እንዲሁም በተሰበሰብነው ሕዝበ ክርስቲያን ላይ ጸንቶ ይኑር። በዓለ 50ም የተባለው ቀን በደረሰ ጊዜ ሁሉም በአንድ ልብ ሆነው አብረው ሳሉ ድንገት እንደሚነጥቅ ዐውሎ ነፋስ ከሰማይ ድምፅ መጣ። ተቀምጠው የነበሩ ቤትም ቅዱስ ቅዱስ አንተ አምላክ አኃዜ ኩሉ ቅዱስ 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 አንተ ወልድ ዋሕድ ዘአንተ ቃለ አብ ሕያው ቅዱስ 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 አንተ መንፈስ ቅዱስ ዘተአምር ኩሎ። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። ድኅነተ ሥጋ ድኅነተ ነፍስን ታሰጪናለሽ ብለን የምንለምንሽ ክብርን የተመላሽ ቅድስት ሆይ ደስ ይበልሽ። ደስ ይበልሽ። ሁልጊዜ ድንግል የምትሆኚ አምላክን የወለድሽ የክርስቶስ እናቱ ኃጢአታችንን ያስተሰርይልን ዘንድ ወደ ልጅሽ ወደ ወዳጅሽ ወደ ላይ ጸሎታችንን አሳርጊ። አሜን። በእውነት የጽድቅ ብርሃን የሚሆን አምላካችንን ክርስቶስን የወለድሽልን ንጽሕት ሆይ ደስ ይበልሽ። ደስ ይበልሽ። ንጽሕት ድንግል ሆይ ለነፍሳችን ይቅርታን ያደርግ ዘንድ ኃጢአታችንንም ያስተሰርይልን ዘንድ ወደ ጌታችን ለምኚልን። አሜን። በእውነት ለሰው ወገን አማላጅ የምትሆኚ አምላክን የወለድሽ ንጽሕት ቅድስት ድንግል ማርያም ሆይ ደስ ይበልሽ። ደስ ይበልሽ። የኃጢአታችንን ስርየት ይሰጠን ዘንድ በልጅሽ በክርስቶስ ፊት ለምኚልን። አሜን። የምትሆኚ ንጽሕት ሆይ ደስ ይበልሽ። ደስ ይበልሽ። የባሕርያችን መመኪያ ሆይ ደስ ይበልሽ። ደስ ይበልሽ። አምላካችን አማኑኤልን የወለድሽልን ሆይ ደስ ይበልሽ። ደስ ይበልሽ። በጌታችን በአምላካችን በመድኃኒታችን በኢየሱስ ክርስቶስ ፊት እውነተኛ አስታራቂ ሆነሽ ታስቢን ዘንድ እንለምንሻለን። ለነፍሳችን ይቅርታን ያደርግ ዘንድ ኃጢአታችንንም ያስተሰርይልን ዘንድ። ክርስቶስ ተንሥአ እሙታን ሞተ ወክሕዶ ለሞት ለእለ ውስተ መቃብር ወሀበ ዘለዓለም። ውስተ መቃብር። እግዚኦ ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተንሥአ። ተሣል። ስብሐት ለአብ፣ ስብሐት ለወልድ፣ ስብሐት ሥሉስ እግዚአብሔር ሕያው ተሣሃለነ። ጸጋ ዘእግዚአብሔር የሀሉ ምስለ መንፈስከ። ሰብሖ ለአምላከ ልብከ። ኀበ እግዚአብሔር። አቡነ ዘበሰማያት።